ଗାଇସ୍, ଇହାଦେ ଆମର୍ କଲସ୍ ବୁହା ଯାତ୍ରା ଷ୍ଟାର୍ଟିଂ ହେଇଗଲାନ। ତ ଦେଖାମା ସବୁ। ତ ଆମର୍ ମନ୍ଦିର ପ୍ରତିଷ୍ଠା ହଉଛେ, ଦେଖି ଆସ ସବେ। ତ ଭିଡ଼ିଓ ର ର ଚଏସ୍। ବାଏ ବାଏ ବୋଲ। Hello guys, welcome back to my new vlog. ତ ମୁଇଁ ଆଜି ଇଟା ଦେଖୁଛ ଝାରପତ୍ରା ଅଛେଁ। ଝାରପତ୍ରା କାଣା କରୁଥିନି ବୋଲେ କହିଦେଉଛେଁ ତମକୁ। ତ ଆମର୍ ଘରର୍ କାମ୍ ଥିଲା ମହୁଲ ବେଟା, ତ ମହୁଲ ବେଟି ଲାଗୁଥିନି। କାଲି ଆସ୍ନି ରାତି ଆଉ ତ କାଲି ରାତି ଏତେ ଭିଡ଼ ଥିଲା ଟ୍ରେନ୍ ବୋଲେ ମୁଇଁ କିଛି ଦେଖେଇ ନି ପାରେ ତମକୁ। ଭିଡ଼ିଓରେ ମୁଇଁ କିଛି କରି ବି ନି ପାରି, ଏତେ ଭିଡ଼ ଥିଲେ ଯେ ନି କହନ, ଯେତେ ଭିଡ଼ ଥିଲେ ଭିଡ଼ିଓ କରବାର୍ ଲାଗି ବି ଜାଗା ନି ଥାଇ। ତ ଆଜି ମୁଇଁ ଇଟା ଇନୁ କଣ୍ଟିନ୍ୟୁ କରୁଛେଁ, ତ ଆଗକେ ଦେଖଉଛେଁ। ତ ଗାଁର୍ ଯାତ୍ରା ଗୁଟେ ହେବା, ତ କଲସ୍ ବୁହା କେନ୍ତା କେନ୍ତା କରୁଛନ୍ ସବୁ ଦେଖଉଛେଁ। ଚାଲ ସେନ୍କେ ଯାଇକରି ଦେଖଉଛେଁ, ଭିଡ଼ିଓରେ ଲାଗି ରହ। ତ ମୋର୍ ବାଇକ୍ ଇନ ଖାଡ଼ା କରିଦେଇଛେଁ, ତ ମୁଇଁ ଅଛେଁ ଇଆଡ଼େ। ତ ସେଆଡ଼େ ଦେଖିପାରୁଥିବ ଡ୍ୟାମ୍, ହେଟା ଛୋଟ୍ ଡ୍ୟାମ୍, କିଛି ପାଏନ୍ କେନ୍ କିଛି ନାଇଁନ। ତ ଦେଖ, ଆଉ ଘରକେ ଯାଇକରି ଦେଖଉଛେଁ ତମକୁ ଆରୁ କାଁ କାଁ କରୁଛେଁ ଯେ। ତ ଗାଇସ୍, ମୁଇଁ ବାଇକ୍ ଧରିକରି ରେଡ଼ି, ସେଆଡ଼େ ମା ଆସୁଛେ, ତ ମାକେ ନେମା ସାଙ୍ଗେ ବସିକରି। ତ ଘରକେ ଯାଉଛେଁ, ଘରେ ରେଡ଼ି ହେଇକରି ବାହାରୁଛୁଁ, ତାପରେ ଦେଖଉଛେଁ ଭିଡ଼ିଓରେ, ଚାଲ ଲାଗି ରହ। ତ ଗାଇସ୍, ତମକୁ ମୁଇଁ ଜିନିଷଟେ ଦେଖାବାର୍ କେ ଚାହୁଁଛେଁ। ତ ଇଟା ମୋର୍ ସାଗର ଦୋସ୍ତେ କରିକରି ଦେଇଥିଲେ ଇଟା, ଦେଖିପାରୁଥିବ। ବହୁତ ଭଲ୍ ଲାଗଲା। ଆଉ ସାଗର ଦୋସ୍ତକେ କହୁଛେଁ thank you so much ଏତ୍କି ଦେବାର୍ ଲାଗି ଇଟା ବନେଇ କରି। ତ ଠିଆ ଉଠ ଦୁଇଟା। ହେଁ? ଇନ୍ଦା ସିଧା କର। କେନ୍ଟା କିଏ ଚିହ୍ନି ପାରବ, କାହାର ନା ରୋଜି ଆଉ କାହାର ନା ଜ୍ୟୋତି, କିଏ କହି ପାରବ? मालिक, बस बहुत हो गया। आज तो इस बात का फैसला कर ही डालते हैं। कैसा फैसला? सीधे चलते हैं मुच्छड़ के घर। फिर? କମେଣ୍ଟ ସେକ୍ସନରେ ବତେଇ ଦେବ ଯେ ଚିହ୍ନି ପାରଛ, ବ୍ଲାକ୍ କଲର୍ ଆଉ ହ୍ୱାଇଟ୍ କଲର୍, କାହାର ନା ରୋଜି ଆଉ କାହାର ନା ଜ୍ୟୋତି। ତ ଗାଇସ୍, ଆମର୍ ଆଡ଼େ ଏନ୍ତାନ ବାସି ପଖାଲ୍ କୁଟସୁଁ। ତ ଇଟା ପଖାଲ୍ ଭାତ୍, ବାସି ନାଇଁ ସେ ପଖାଲ୍ ଭାତ୍। ତ ତ ଗାଇସ୍, ଏବେ ମୁଇଁ ବି ରେଡ଼ି, ମା ବି ରେଡ଼ି ହେଇଗଲା। ତ ଏବେ ଯିମା, ସେନ୍କେ ପହଞ୍ଚିଛୁ। ତ ସେନ କାଁ କାଣା ମାହୋଲ ଆସିଛେ, ତମକୁ ଦେଖଉଛେଁ। ଚାଲ ଭିଡ଼ିଓରେ ଲାଗି ରହ, ସ୍କିପ୍ କରବାର୍ ମନା। ଆଉ ଯଦି ଯେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍, ନୂଆ ଅଛ ବୋଲେ ଯାଇକରି ଫଟାଫଟ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ ପ୍ୟାର୍ ସେ ଗୁଟେ କମେଣ୍ଟଟେ ଲେଖିଦିଅ, ଯେନ୍ଟାକି ପଢ଼ିକିରି ତମର ଦିଲ୍ ଖୁସ୍ ହେଇଯିବା। ପୁରା ଜଲ୍ଦି କମେଣ୍ଟ ଲେଖ ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର, ସପୋର୍ଟ କର। ଚାଲ ସେନ ଦେଖୁଛେଁ ଆଉ। ତ ଗାଇସ୍, ଇହାଦେ ଆମର୍ କଲସ୍ ବୁହା ଯାତ୍ରା ଷ୍ଟାର୍ଟିଂ ହେଇଗଲାନ। ତ ଦେଖାମା ସବୁ। ତ ଆମର୍ ମନ୍ଦିର ପ୍ରତିଷ୍ଠା ହଉଛେ, ଦେଖି ଆସ ସବେ। ତ ଭିଡ଼ିଓରେ ବନି ରହ, ଦେଖଉଛୁଁ ଆରୁ ଆଗକେ କେନ୍ତା କେନ୍ତା କରୁଛନ୍ କଲସ୍ ବୁହା ବୁହି। ଚାଲ ଯିମା ଆଗକେ, ଦେଖଉଛୁଁ। ଦେଖି ଆଉ ଆମର୍ କାଁ ଯାତ୍ରା ନୁ? କାଁ ମନ୍ଦିର, କାଁ ମନ୍ଦିର? ରାମ ମନ୍ଦିର। ରାମ ମନ୍ଦିର କି ହନୁମାନ ମନ୍ଦିର? ରାମ ମନ୍ଦିର। ତ ସିଆଡ଼େ ଯାଉଛନ୍ ଆମର୍ କଲସ୍ ବୁଡ଼େଇ, ଦେଖିପାରୁଥିବ ଲାଇନ୍ କେ ଲାଇନ୍। ତ ଇଆଡ଼ୁ ଲାଗିଛନ୍ ପୁରା ଏଟା ସିଧା। ତ ଆମେ ଇଆଡ଼େ ଅଛୁ କ୍ୟାମେରାମ୍ୟାନ୍ ଅଧା। ତ ହାଡ଼େ ଅଛନ୍, ସିଆଡ଼େ କଲସ୍ ବୁଡ଼ା ବୁଡ଼ି ଚାଲିଛେ। ଦିଶବାର୍ ନି ଖରାର୍ ଲାଗି ସିଆଡ଼ୁ କିଛିଟା। ଏ ଜାଗା ଦୁଇଟା ସୁଟିଂ କରୁଛେ ମୋବାଇଲ ଥି। ତ ଫ୍ରେଣ୍ଡ ଦେଖଲ, ତ ସିଆଡ଼େ କଳସ ବୁହା ଯାତ୍ରାର କଳସ ପାଏନ୍ ବୁଡ଼େଇ କରି ଆସଲେ। ତ ଇହାଦେ ମନ୍ଦିରରେ କିନ୍ଦରୁଛନ୍ ଟିକେ, ସାତ ଭାଉଁର କି କେତେ ଭାଉଁର କିନ୍ଦରୁଛନ୍, ସେଟା କିନ୍ଦରୁଛନ୍। ତ ମୁଇଁ ଟିକେ ଖରାର୍ ଲାଗି ହେତେ ଭିତରେ ରହି ନି ହେବା, ତ ମୁଇଁ ପଲେଇ ଆସଲି ଟିକେ ସାଇଡ୍‌କେ ଆର୍ ବସିଛେଁ, ଦେଖିଦେବ। ତ ସିଆଡ଼େ ଅଛନ୍, କିନ୍ଦରୁଛନ୍। ତ ମୁଇଁ ବସିଛେଁ। ତ ଭିଡ଼ିଓ ଲାଷ୍ଟ ତକ୍ ଦେଖ, ଭଲ୍ ଲାଗୁଛେ ତ ଲାଇକ୍, କମେଣ୍ଟ, ସେୟାର କର, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରବ ବୋଲେ କରିଦିଅ ଫଟାଫଟ। ठीक है। हाँ, ଇହାଦେ କହ। हेलो गाइस, हम अभी पार्टी करेंगे। ये है मेरी प्लस। मायला, बाबू भैया से डायरेक्ट बाबू, तेरा तो गेम बजाना पड़ेगा। जो कि बिस्कुट है, खाएंगे, और ये drink, soft drink, cold drink, sorry. ହେ, କଲାଟା ଦେ ଦିଅ। ଠିକ୍ ଅଛି। ତ ଆମେ ଇଆଡ଼େ ବସିଛୁ, ଖାଇମୁ, ପିଇମୁ। ୱାହ, ଚଏସ୍। ର, ର, ଚଏସ୍। କେନ୍ତା ପିଇବ? ନି ମିଲଲା ମାଜା? ନି ମିଲଲା। ମାଜା ଭଲ୍ ଲାଗ୍ସି। ହାଏ, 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 ହାଏ। ବାଏ, ବାଏ ବୋଲ। खत्म। बाय बाय, टाटा, गुड बाय, गया। ଲ, ଲ, ଛୁଆମାନେ। ଇଟା ଡନ୍ ବଡିଗାର୍ଡ। समझ रहे हो? समझ रहे हो आप? समझ रहे हो ना? ତ ଗାଇସ୍, ଇଟା ବାରିଆଡ଼େ ତ ଦେଖିପାରଲ, ସାଡ଼େ କଲସ୍ ବୁହାବୁହି ସରିଗଲା। ତ ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓ ଭଲ୍ ଲାଗଲେ ତ ଲାଇକ୍, କମେଣ୍ଟ, ସେୟାର କର ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର। Bye bye.